耳こだいさいけマウトアカ。声がルチトゥイネザガピョトアカ。赶紧灭了小米，没多少人，把门我们给盖上，你们他妈，我看呀，看来，我看来，底下看来呢，俺们那楼顶有小米啊，喏，他到处弄过去，围里了，地围里了，小呢，你让人闯，俺们小楼呀，别打人了。没看见呀，七十呀，刚好一大包呀。哎呦我的妈！咪咪搞哩呢，都查的是哎毛发啥多啊卡？嘿呀，你俺们拉着不拉路啊？反正俺们这多钱呢？เอ้จ้องอยู่อย่างเราไม่ด้วยจ้ะเราเว้ยตาเนี่ยมีเอาเลือดดิสิมีเหรอรู้ป่ะพี่กว่าพี่ไปงาตัวนี้ไม่เสร็จไปอยู่เลยอ๋อตางายอ่ะชื่ออ่ะตรงชื่อตูกามาลีตูนามเนี่ยเดวีแหละชื่อดากูเปียวๆนี่กูเนี่ยตังเงินชื่อซ้องตังเงินบ่โอเคตุ้ยอ่ะวันหน้าไปดิชิฮะตุ้ยอ่ะวันหน้าไปเปียมีอย่างกว่าช่วยได้เลยมีน่ะตั้งน่ะไม่ตั้งมาจิใจกันไม่ซะหืมงาหลูๆจริงงาหลูชาวอกว่าอะไรไปกว่าซอยอะไรเปียมใจกว่าမင်းဆိုတကယ်ကြီးပါငါ့ကိုပြောပြုံးပြီးပါအေးပါအေးငါစကားများနေနဲ့မုံချိုးတော်မိနေရောက်မုံနေပါစားကြအောင်ဆောင်းချစ်စားလေးရက်ဟဲ့မင်းဆိုအနေထိုင်နဲ့တိတ်မွေနော်စကားပြောလေချိုးနာပြီခွာငါတော့ချစ်ချင်လာဟဲ့ရောက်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 มีกุยมาจ่อเนี่ยเนาะเนี่ยแหละว่าตะไงชินซ่าได้หาอยู่คาสิโนกามะลีเมียกุเองล่ะทําไมซ่าต่ออะคะโอ้โนจิหึคุณน่ะโกโก้เนี่ยพุ่งเยอะเลยอ่ะทําไมซ่าเนี่ยซุฮะซ่าล่ะดิกูนี่ต้องไม่มีเตออูไม่มีนะဟုတ်တယ်ချစ်ပိုက်ကြီးတားဆာနေလို့လေအဲကြောင့်မလို့ထက်ဆာနေဟင်ကြည်စဲမအောင်ကွာစားရတာတွေလည်းပိုးစိုးပါဆက်ပဲမြင်လို့တော့မကောင်းဘူးအဲ့ဒါဘာဖြစ်လဲနေစားဘူးပါလားငါပဇန်နဲ့ငါစားနေပဇန်ငါစားနေလို့လားအစားလူနဲ့တဲ့တယ်ဟဲ့မြင်းမြတ်မှတ်ဟင်အဲ့ဒီတော့ကိုယ်ကကောက်တော့ဘူးနော်ဟမ်ဒီလောက်စားနေတော့မွာသေးဘူးလားဟာမွာဘူးကဲပါရှောင်းရှင်တော့ဝယ်တော့ကောက်ဖို့တော့ဝယ်เมฆเลียเมียกุกกองลีเนสกาပြောတော့အခါဟယ်လိုကလေးလေးဘာလုပ်နေလဲဘာမှမလုပ်ပါဘူးကိုကိုထိုင်လွမ်းနေတာဟမ်ကြည်စံကလေးလေးရဲ့စကားတွေတက်နေတာဒါနဲ့ကလေးလေးတမင်းစားပြီးပြီလားစားရှင်တွေပေါ့ကိုကိုလွမ်းနေရတယ်ကိုမစားချင်တာကလေးရလေဘယ်ချိန်ရှိပြီလဲနောက်ကျနေပြီလေစားတော့လေစားကြည့်မူစားကြည့်မူစားကြည့်ချင်းကိုကိုခွန့်ကြွေကိုကိုအလုပ်ပြီးရင်လာခဲ့မယ်ကိုကိုရန်ခွန့်ကြွေမယ်နော်အာပွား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 ပွားကိုအင်ကလူကြီးတွေနဲ့စကားပြောတော့အခါအေးလာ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 တော်တက်ချူမတော်တက်ချူမဟဲ့သမီးနင်နောက်ဖေးမှာအဝတ်တွေပုံထားတာအဝတ်တွေမလျှော်သေးဘူးလားဟာမေးပြီးကြမှာလျှော်လိုက်တယ်မဒီမှာဂိမ်းစော်နေမေးမမြင်ဘူးလားမေးရဲ့ဟဲ့အဲ့ဂိမ်းကလေနင်မသေးမချင်းစော်လို့ရတယ်ဟုတ်မအဝတ်တရားလေးနောက်ဖေးမှာနင်းရေစိန်ထားလေနန်းစော်နေပုတ်စော်တွေကိုနန်းနေပြီဒီမဲ့မေနော်လူတွေအားလုံးကလေပုတ်ကောင်ရုပ်ဆောင်နေကြီးပဲအမလီတင်ရင်လည်းနန်းစော်နေမှာပဲနော်အဝတ်ကမလျှော်လေးရတာဘာမှမဖြစ်ဘူးအခုကတငယ်ချင်းတွေနဲ့စုံလုံးလေးစော့နေရတာမေရဲ့ဟာဟာဟာဟဲ့ဟဲ့ဟဲ့နင်မအေးဘလို့စကားပြန်ပြောနေရလဲဟင်မအေးဘာပြန်ပြောနေရတော့ဘာအားလုံးလာတော့နေရကဲကြည့်မြင်လာရှုံးပြီမင်းတို့ကလည်းဘာမှမကိုမကြည့်ဒိတ်ကောင်နေမှာဒီမှာဟွာခိုင်းတာခိုင်းတာဟွာခိုင်းတာဒီကခိုင်းနေတယ်အမလေးလုံးတွေကိုရှုံးနေရပဲနော်တတတကူဝင်းတွေလည်းဒီဝင်းတွေလည်းရှုံးနေတယ်နေရရင်ရှုံးနေမယ်ရှုံးလို့ရတယ်ပြည်ပါနေလောက်မအေးရခိုင်းမို့ပြောလိုက်တာနင်းနေ तू ကမအေးကိုကက်ကက်လန်ပြန်ပြောသွားကြည့်ပါဦးမလီစိတ်ညစ်ပါတယ်နော်ကောင်လေးနဲ့အတူတူဆိုင်ကယ်စီးတော့အခါကိုဆိုင်ကယ်ရလိုက်တော့ဆိုင်ကယ်ရလိုက်တော့ဆိုင်ကယ်ရလိုက်တော့ဟာဘာဘာဘာဖြစ်တာလဲကိုကမောင်းနိုင်ရလေကြားလိုက်တာဘလို့ရမောင်းနေရတော့အင်းဖြည်းဖြည်းလေးမောင်းတာပါတဲ့ရဲ့ဟုတ်ဟုတ်လို့လားဖြည်းဖြည်းလေးမောင်းတာလေဟိုကြမ်းနေမယ်လူတော်နောက်လွင့်တော်မယ်ဟာဒီမှာကီလို30တောင်မကျော်ဘူးတဲ့ကိုကမောင်းတာတော်ပြီတော်ပြီချီလျှောက်သွားတာပဲကောင်းတယ်ကိုလိုက်မပူနေတော့ဒါဆိုရင်လေတနေ့လုံးယောဂါရပြီတော့လေဟိုတင်နေနေမယ်တော်ပြီတော်ပြီသွားတော့မယ်မိမိကိုတိုင်ဆိုင်ကယ်မောင်းတော့အခါ
เออห้องเดียวงาก็มาเลยอ่ะอีแท้กว่าโอ้ตะเนี่ยงาสั่นเงินม้องน่ะดิกิโลต้องเสร็จเลยเนี่ยม้องน่ะอ้าวงาเราก็มาไล่เยอะอูเลยจောက်เด้เลยนะล้องย่อก็อย่ามาซูโลเลยกูจีตั้งกว่าตูม้องกว่าจีหยอมมาต้องเมียเรามาตูเราโทรมาหมอบูกว่าเนี่ยจะเลียนเหมือนจ๋าเนี่ยน่ะกูเว้ยไอ้ห้องเดียวเมคลีเมียชิดเสียกาวอ๋องเอ็ดตับปอมเนี่ยนี่ไอ้ตัวนี้เมยตีไปบาดิซินซ่านี่แหละอืมบ่เข้าจောက်ดาเลย พ่อเจ้าด่าเลยหุ่นเตลีกูกูว่าเอี้ยจ้างละไม่จ้างละไม่ติดโหตอจานี่คลิกกระเด็นบัวนี่เปี่ยวจ้างดุขาอ๋อคลิกเยกูกูว่าเอี้ยไม่จ้างบ่าวโอเคเสียชะละชะไอ้เนาะหืมไอ้ตอมมีดีนี่ญาติกูกูกูไปเองเนี่ยอายุดิมา ไอ้ลูกเมียเราอย่าเจอเราอย่าไอ้ยิ่งยันตาลีไอ้ด่าเลยจีนะชอบมาชอบมูบอลจามีพินตาส่องหนูอ่ะอ่าทำไมวะลูกสกายจานะเฮาด่าเลยอ่าอ่าเจ้าดีฮะ โอ้ยมีอะไรบ้างเกลียดอะไรโอ้โหโน้นโน้นโน้น